ହେ ଗାଇସ୍, ଆଜକା difference between tributaries and distributaries ପଢ଼ମା। ଟ୍ରିବ୍ୟୁଟାରିଜ୍ ବେଲେ କାଣା? ଉପନଦୀ, ଆଉ ଡିଷ୍ଟ୍ରିବ୍ୟୁଟାରିଜ୍ ବେଲେ ଶାଖା ନଦୀ। ଦେଖ, ଟ୍ରିବ୍ୟୁଟାରିଜ୍ ବେଲେ ଦେଖ, when a small river joins the large main river, this is called tributaries. ଯେଲେ ସାନ୍ ସାନ୍ ନଦୀ ମାନେ ବଡ଼ ନଦୀ ନ ମିଶନ୍, ସେ ତାକୁ ଟ୍ରିବ୍ୟୁଟାରିଜ୍ କୁହାହେସି। ଯେନ୍ତା କି ତାମାନେ ଗଙ୍ଗା ନ ଯମୁନା ମିଶିଛନ୍, ମହାନଦୀ ତେଲ୍ ଆର୍ ଇବ୍ ମିଶିଛନ୍, ଇମାନେ ତେଲ୍, ଇବ୍, ଯମୁନା, ଏମାନେ ଗୁଟେ ଗୁଟେ ଉପନଦୀ ଆନ୍, ଗୁଟେ ଟ୍ରିବ୍ୟୁଟାରିଜ୍ ଆନ୍। ଆର୍ ଇ ଉପନଦୀ ମାନେ ଉପର ଶଯ୍ୟାନ ନଦୀର ମିଶନ୍ କି ମିଡିଲ ଶଯ୍ୟାନ ମିଶନ୍, ଆର୍ ଇମାନେ ଉପନଦୀ ମାନେ ଯେନ୍ ମାଉଣ୍ଟେନ ରେଞ୍ଜେସ୍ କି ଗ୍ଲେସିୟର୍ସ କି ଲେକ୍ସ ବାସନ୍, ଆର୍ ୟଙ୍ଗ ଟାଇମ୍ କେ ତାମାନେ ରିଭର ର, ମେନ୍ ରିଭର ର ୟଙ୍ଗ ଏଜ୍ ନ ଇମାନେ ମିଶନ୍। ବୁଝିହେଲା? ଯେନ୍ତା କି ତାମାନେ ଯମୁନା ଗଙ୍ଗାର ଗୁଟେ ଉପନଦୀ ଆନ୍, ଟ୍ରିବ୍ୟୁଟାରିଜ୍ ଆନ୍, କି ତେଲ୍ ଆର୍ ଇବ୍ ମହାନଦୀର ଗୁଟେ ଗୁଟେ ଉପନଦୀ ବା ଟ୍ରିବ୍ୟୁଟାରିଜ୍ ଆନ୍। ସେନ୍ତା ଡିଷ୍ଟ୍ରିବ୍ୟୁଟାରିଜ୍ ବୋଇଲେ ଦେଖ, ଶାଖା ନଦୀ। When a large river breaks into small rivers, it is called distributaries. ବଡ଼ ବଡ଼ ନଦୀ ମାନେ ଯେତେବେଲେ ତାର ମାନେ ସମୁଦ୍ର ପାଖେ ପାଖେ ଯାସି ନ, ତାର ମାନେ ଖଣ ଖଣ ହେଇଗଲେ, ତାହାକେ ଶାଖା ନଦୀ ବା ଡିଷ୍ଟ୍ରିବ୍ୟୁଟାରିଜ୍ କହେସନ୍। ଯେନ୍ତା କି ତାର ମାନେ ଦେଖ, ଏଇଟା ଓଲ୍ଡ ଏଜ୍ ନ ନଦୀ ଯେତେବେଲେ ତାର ଓଲ୍ଡ ଏଜ୍ କେ ପହଞ୍ଚିସି, ସେ ଜାଗାନେ ମାନେ ଡେଲ୍ଟା ବନାସନ୍। ଯେନ୍ତା କି ଦେଖ, ଗଙ୍ଗାର ଯେନ୍ ୱେଷ୍ଟ ବେଙ୍ଗଲ ଯେତେବେଲେ ଗଙ୍ଗା ଆଇଛନ୍, ଗଙ୍ଗା ହୁଗଲି ଆଉର ଭାଗୀରଥୀ ଦୁଇ ଭାଗ ହେଇଯାଇଛନ୍, ବୋଇଲେ ହୁଗଲିଟା ଶାଖା ନଦୀ, ସେନ ବ୍ରହ୍ମପୁତ୍ର ସାଙ୍ଗେ ମିଶିକିରି ଡେଲ୍ଟା ବନେଇଛନ୍ ତାର ମାନେ ବାଂଲାଦେଶ ନୁ। ହେନ୍ତା ମହାନଦୀ ଦେଖ, ଉପରକେ ଦେଖ, ଫଟୋ ଅଛେ ମହାନଦୀର। ତାର ମାନେ ଯେତେବେଲେ କଟକ କେ ମହାନଦୀ ପହଞ୍ଚିଛନ୍, ସେନ ଡେଲ୍ଟା ବନେଇଛନ୍ ତାର ମାନେ ସମତଲ ଏରିଆ ନ। ଆର୍ ମହାନଦୀ ଖଣ ଖଣ ହେଇଯାଇଛନ୍ ସେନ, ଭାଗ ଭାଗ ହେଇଯାଇଛନ୍। ଯେନ୍ତା କି ଉପରେ ଦେଖ, ଗୁଟେ ଖଣ ବିରୂପା, ଯେନ୍ ବ୍ରାହ୍ମଣୀ ଯାଇ ମିଶିଛନ୍। ତାପରେ କାଠଯୋଡ଼ି, କାଠଯୋଡ଼ି ନ ଚିତ୍ରୋତ୍ପଲା କାଣା ଏନ୍ତା ହେଇଛନ୍, ତାମାନେ ପାଇକା, ଚିତ୍ରୋତ୍ପଲା ଏଟା ନଦୀ ମାନେ ହେଇଛନ୍। ତାରପରେ କୁଆଖାଇ ନଦୀ ଭୁବନେଶ୍ୱର ବାଟୁ ଯେନ୍ ଯାଇଛି, ସେଟା ଫିର ଭାଗ ହେଇକରି କୁଆଖାଇ ନଦୀ, ତାର ମାନେ ଭାର୍ଗବୀ ଦୟା ହେଇକରି ଚିଲିକା ନ ଡ୍ରେନ୍ ହେଇଛନ୍। ବୋଇଲେ କୁଆଖାଇ ହେଲା, କାଠଯୋଡ଼ି, ବିରୂପା, ଏଟା ମାନେ ସବୁ ଶାଖା ନଦୀ ମାନେ, ଡିଷ୍ଟ୍ରିବ୍ୟୁଟାରିଜ୍ ମାନେ, ଯେନ୍ଟା କି ଡେଲ୍ଟା ନ, ମହାନଦୀ ନ ବାହାରି କରି ଅଲଗା ଆଡ଼କେ ଯାଇଛନ୍, ତାମାନେ ସମୁଦ୍ର ଆଡ଼କେ କି ଚିଲିକା ନ ମିଶିଛି। ବୁଝିଲା ଡିଫରେନ୍ସ କାଣା ଯେ ଟ୍ରିବ୍ୟୁଟାରିଜ୍ ଆର୍ ଡିଷ୍ଟ୍ରିବ୍ୟୁଟାରିଜ୍ ଭିତରେ, ତାର ମାନେ ଉପନଦୀ ଆର୍ ଶାଖା ନଦୀ ଭିତରେ? ଫଟୋ ନ ଦେଖ ଭଲସେ।